ໄຖນາມື້ແລກພີ່ນ້ອງເອີຍ. ນີ້ບ່າວກ້ອງຊິໃຫ້ເບິ່ງ ຄວາມເຈົ້າຂອງບໍ່ເປັນຊະ ເວົ້າຕາມຈິງເນາະ ກະບໍ່ຄ່ອຍເກັ່ງ. ໝຸ່ນ ນີ້ບຸ້ມເລີຍພີ່ນ້ອງ ບຸ້ມເລີຍ ຄືນຳມັນບໍ່ແຕກນະ. ແຕ່ວ່າເຫຼັກມັນກໍຍັງດີຢູ່. ອັນນີ້ນະງັດອອກມານີ້ ອັນນີ້ໄມ້ມັນທັງເຂົ້າໄປນີ້ ມື້ເຊົ້ານີ້ບ່າວກ້ອງກໍເລີຍຕອກໄວ້ນີ້ ເຫັນບໍ່? ຕອກງັດເຂົ້າໄປນີ້ ເກືອບໝໍ້ນ້ຳແຕກ ໝໍ້ນ້ຳແຕກກໍບໍ່ແລ້ວອີກແລ້ວນະພີ່ນ້ອງເອີຍ. ເສຍເງິນອີກ ອັນນີ້ບໍ່ແມ່ນເປັນພັນກວ່າບາດ ເພາະວ່ານີ້ ຄັນຊິບໍ່ກົວພຸ້ນ ບໍ່ຈັກຄືກັນເນາະພີ່ນ້ອງເນາະ. ຄວາມຊ່ວຍບ່າວກ້ອງກໍໄດ້ ເກືອບໝໍ້ນ້ຳແຕກກໍຊ່ວຍອີກແຫຼະເນາະ ເຮັດນາ. ສະຫວັດດີພໍ່ແມ່ພີ່ນ້ອງສູ່ທຸກຄົນ ທາງຝັ່ງໄທຝັ່ງລາວເດີພີ່ນ້ອງເອີຍ. ມື້ນີ້ບ່າວກ້ອງອອກມານາພີ່ນ້ອງເອີຍ ໄຖນາຂອງຕົວເອງ ມື້ນີ້ມື້ແລກເນາະ. ເພາະວ່າມື້ນີ້ມາໄຖ ເປີດໜ້າດິນເນາະ ແຊ່ດິນໄວ້ກ່ອນພີ່ນ້ອງເອີຍ. ມື້ນີ້ຕັ້ງແຕ່ເຊົ້າມາບໍ່ໄດ້ຖ່າຍໃຫ້ພີ່ນ້ອງເບິ່ງໃນຊ່ວງຕອນນັ້ນເນາະ ທີ່ກຳລັງໄຖ. ມື້ເຊົ້າໄດ້ປະມານ 5 ໄຮ່ເນາະພີ່ນ້ອງເນາະ 5 ໄຮ່ ໄຮ່ໃຫຍ່ໄຮ່ນ້ອຍປະສົມກັນເນາະ. ໄດ້ມາເຮັດນາຕົວເອງແລ້ວພີ່ນ້ອງ ບັດຕານີ້ ຖືວ່ານ້ຳຝົນກະ ໂອ້ ເຕັມທີ່ຢູ່ເດ້ພີ່ນ້ອງ ເບື່ອມໆໆຢູ່ນ້ຳນະເນາະ. ອອກມານອນເວັນພີ່ນ້ອງເອີຍ ໃຫ້ແດດມັນອັນກ່ອນ ມັນແດດອົບເອົາຫຼາຍມື້ນີ້. ວ້າຍ ນາຕົວເອງ ອັນນີ້ນາພໍ່ເຖົ້າເນາະ ເຮັດນາພໍ່ເຖົ້າພີ່ນ້ອງເອີຍ. ໄຖມື້ເຊົ້ານີ້ມາໄຖກັບນ້ອງເນາະ ນ້ອງມາໄຖຊ່ອຍ ນ້ອງໃນໝູ່ບ້ານນີ້ແຫຼະ ເຂົາມາເອົາແຮງ. ນີ້ພີ່ນ້ອງ ໄຖນາຕົວເອງແລ້ວມື້ນີ້ເນາະ ກັບລົດໄຖໂກເດັນໂບເນາະ. ມື້ເຊົ້ານີ້ກໍເກືອບອັນນັ້ນພີ່ນ້ອງ ເກືອບລົດປີ້ນມື້ເຊົ້ານີ້ ຊົນລົດໄຖເຂົາເຈົ້າ ຄັດມັນຕິດເນາະພີ່ນ້ອງເນາະ ຄັດມັນຕິດ ມັນກຳຄັດບໍ່ໄດ້ເນາະ. ນີ້ແຫຼະພີ່ນ້ອງ ວ່າຄ່ອຍໄປ ຄັນໜ້າກໍຄັນບໍ່ໃຫຍ່ ແຕ່ວ່ານ້ຳຢູ່ດີຄັກເນາະ ນ້ຳຢູ່ດີຄັກພີ່ນ້ອງເອີຍ. ໄຖແລ້ວ ໄຖເອງເລີຍໄດ໋ປີນີ້ນະ. ປີນີ້ບໍ່ໄດ້ຖິ້ມລົດໄຖພີ່ນ້ອງເອີຍ ປີນັ້ນນະຖິ້ມລົດໄຖ ປີນັ້ນນະຖິ້ມລົດໄຖ ບໍ່ເທົ່າແລ່ນນຳກົ້ນເລີຍປີນະ ເພາະວ່າບໍ່ຄ່ອຍໄດ້ເຮັດນາພີ່ນ້ອງ ບ່າວກ້ອງນະ ສ່ວນມາກມີແຕ່ພໍ່ແມ່ກໍບາງທີເພິ່ນບໍ່ໄດ້ພາເຮັດໄຮ່ເຮັດນາພໍປານໃດຫັ້ນນະ. ເຖິງວ່າເປັນລູກຊາວນາຢູ່ ແຕ່ວ່າພໍ່ກັບແມ່ບໍ່ຄ່ອຍໄດ້ພາເຮັດ ເຂົາເຈົ້າພາໄປເຮັດງານເນາະ ແຕ່ກີ້ກໍໄດ້. ແຖມນາເຈົ້າຂອງນະບໍ່ຄ່ອຍຫຼາຍເນາະ ແຕ່ກີ້ມັນເປັນນານູນ. ສ່ວນມາກກະເຮັດສວນຫັ້ນແຫຼະພີ່ນ້ອງ ເຮັດສວນມັນສວນຫຍັງໄປຊັ້ນແຫຼະ. ແຕ່ວ່າປີນີ້ກະອີ່ແມ່ໄດ້ເຮັດຢູ່ 3 ໄຮ່ ໄຮ່ໃຫຍ່ຫັ້ນແຫຼະ ໄຮ່ລະໄລເນາະ ໄຮ່ລະໄລກວ່າຫັ້ນແຫຼະ ຫວ່ານເອົາເຂົ້າກໍໄດ້. ແຕ່ມາບ້ານພໍ່ເຖົ້າລາວເຂົາເຈົ້າດຳເນາະພີ່ນ້ອງເນາະ ດຳເອົານີ້ ຄັກບໍ່ເນາະ. ລົງໄຖເອງເຮັດເອງ ລອງເບິ່ງພີ່ນ້ອງເອີຍ ບໍ່ໄດ້ຈ້າງເຂົາ ກະເຫຼືອແດ່ເນາະ ໄດ້ເຫຼືອກິນຢູ່ດອກເນາະ. ຄັນໄດ້ຈ້າງກໍບໍ່ເຫຼືອພີ່ນ້ອງ ຄືທຸກມື້ນີ້ເນາະ ຄ່າຈ້າງກະ 150,000 180,000 ເນາະ ຕົກຢູ່ກະ 200 ກວ່າບາດນັ້ນແຫຼະ ຄິດວ່າເນາະ 200 ກວ່າບາດ. ກະນີ້ຄືແຕ່ລະປີເຂົາເຈົ້າຊິຈ້າງກັນແສນດຽວ ແສນດຽວເທົ່ານັ້ນເນາະ. ແຕ່ວ່າປີນີ້ມັນກະຂຶ້ນນີ້ຈັກແນວໃດແຫຼະພີ່ນ້ອງເອີຍ ມັນກະຂຶ້ນຕາມປີຕາມເດືອນຫັ້ນແຫຼະ. ປີນີ້ເງິນມັນເຟີ້ເນາະ ຄືວ່າ 1,000 ກະ 65 66 ພຸ້ນ. ແຕ່ວ່າໃນໝູ່ບ້ານເຮົາສ່ວນມາກເຂົາເຈົ້າຫາເຮືອຫາຮຽງກັນພີ່ນ້ອງເອີຍ. ນີ້ແຫຼະ ຍັງຫຼາຍຢູ່ພີ່ນ້ອງ ນາທາງພຸ້ນ ນາພໍ່ເຖົ້າກໍໄດ້ ນາລະ 100 ກວ່າສອບ ໄດ້ 100 ກວ່າສອບພີ່ນ້ອງ 100 ກວ່າສອບ ເຂົ້າກໍໄດ້ເນາະ. ບ່າວກ້ອງໄດ້ໄຖນາປີແລກໄດ໋ເປັນນີ້ ເວົ້າອີ່ຫຼີພີ່ນ້ອງ ປີແລກເລີຍທີ່ໄດ້ໄຖນີ້ ເພາະວ່າໄຖນາກໍບໍ່ເປັນ ພໍ່ເຖົ້າກໍມາເບິ່ງ ມື້ເຊົ້ານີ້ກໍເກືອບໝຸ່ນນະລົດລາວນະ ໝໍ້ນ້ຳປ່ຽນໃໝ່ໆເກືອບແຕກ. ໂອ້ຍ ຈະແມ່ນຊ່ວຍຄັກພີ່ນ້ອງເອີຍ. ອອກມາຕອນເຊົ້າເດ້ ຕັ້ງແຕ່ເຊົ້າພຸ້ນ ອອກມາແຕ່ເຊົ້າພຸ້ນ ກິນເຂົ້າແລ້ວອອກມາເລີຍ ອອກມາກ່ອນພໍ່ເຖົ້າເນາະ ເອົາລົດອອກມາ ເພາະວ່າເອົາລົດໄປຈອດຢູ່ໃນເຮືອນ ຈອດຢູ່ບ້ານພຸ້ນ. ນາກໍນ້ຳດີພີ່ນ້ອງ ຖືວ່ານ້ຳດີ. ນີ້ຮົ່ມຂາມພີ່ນ້ອງ ໝາກຂາມ ຍາມນັ້ນກໍຂຶ້ນໄປຂາຍພີ່ນ້ອງ ໝາກຂາມໝາກຫຍັງກໍໄດ້. ໂອ້ຍ ຮອດນາແລ້ວກະຍ່າງໄກເຕີບເດ້ພີ່ນ້ອງເອີຍ ເຄິ່ງກິໂລພຸ້ນລະ ຄັນບໍ່ກົວ. ມື້ເຊົ້ານີ້ນ້ຳມົນເບິດ ປິດຝາຖັງຈົນບໍ່ຢາກໄດ້ພີ່ນ້ອງເອີຍ. ໄຖນາມື້ແລກກໍໄດ້ ສວຍຄັກພີ່ນ້ອງ. ຊິໄດ້ປ່ຽນຖັງນ້ຳມັນໃຫ້ລາວອີກແຫຼະ ຄິດວ່າ ເພາະວ່າບ່າວກ້ອງປ່ຽນມື້ນັ້ນທີ່ຖ່າຍຄລິບໃຫ້ພີ່ນ້ອງໄດ້ເບິ່ງນຳກັນນະ. ອັນມື້ນັ້ນນະ ປ່ຽນໝໍ້ນ້ຳ ໄປປ່ຽນໝໍ້ນ້ຳມາຫວຽດ. ມື້ເຊົ້ານີ້ເກືອບໝໍ້ນ້ຳແຕກອີກ. ໂອ້ຍ ເຊັງຄັກ ກໍຍັງວ່າ ກໍຍັງວ່າໝໍ້ນ້ຳແຕກກະຊວຍອີກແລ້ວບ່າວກ້ອງ. ໃຄແຕ່ວ່າອັນນີ້ນະ ອັນນ້ຳມັນມັນບໍ່ແຕກນີ້ ຖັງນ້ຳມັນບໍ່ແຕກນະພີ່ນ້ອງ. ໂຕນີ້ນະ ຊວຍອີກແລ້ວຊັ້ນນີ້. ໄຖນາມື້ແລກເນາະ ໄຖນາມື້ແລກພີ່ນ້ອງເອີຍ. ນີ້ບ່າວກ້ອງຊິໃຫ້ເບິ່ງ ຄວາມເຈົ້າຂອງບໍ່ເປັນຊະ ເວົ້າຕາມຈິງເນາະ ກະບໍ່ຄ່ອຍເກັ່ງ. ໝຸນ ນີ້ບຸ້ມເລີຍພີ່ນ້ອງ ບຸ້ມເລີຍ ຄືນຳມັນບໍ່ແຕກນະ. ແຕ່ວ່າເຫຼັກມັນກໍຍັງດີຢູ່. ອັນນີ້ນະ ງັດອອກມານີ້ ອັນນີ້ມັນ ໄມ້ມັນທັງເຂົ້າໄປນີ້. ນີ້ມື້ເຊົ້ານີ້ບ່າວກ້ອງກໍເລີຍຕອກໄວ້ນີ້ ເຫັນບໍ່? ຕອກງັດເຂົ້າໄປນີ້ ເກືອບໝໍ້ນ້ຳແຕກ. ໝໍ້ນ້ຳແຕກກໍບໍ່ແລ້ວອີກແລ້ວນະພີ່ນ້ອງເອີຍ ເສຍເງິນອີກ. ອັນນີ້ບໍ່ແມ່ນເປັນພັນກວ່າບາດ ເພາະວ່ານີ້ ຄັນຊິບໍ່ກົວພຸ້ນ ບໍ່ຈັກຄືກັນເນາະພີ່ນ້ອງເນາະ. ຄວາມຊວຍບ່າວກ້ອງກໍໄດ້ ເກືອບໝໍ້ນ້ຳແຕກກໍຊວຍອີກແຫຼະເນາະ. ເຮັດນາ ໄຖນາແບບວ່າມື້ແລກນະ ມື້ແລກກໍແຮກໂຊກ ອັນບໍ່ໝານເລີຍເນາະ. ແຕ່ວ່າມື້ນີ້ນະກໍໄຖໄດ້ປະມານ ອັນ ໜຶ່ງ ສອງ ສາມ ສີ່ ຫ້າ ຫົກໄຮ່ພີ່ນ້ອງ. ຕອນແລງກໍຊິຕໍ່ໄຮ່ນີ້ ຕໍ່ໄຮ່ນີ້ກໍໄປພຸ້ນແຫຼະ ຍາວໄປພຸ້ນແຫຼະ. ຖືວ່ານ້ຳຢູ່ດີ ດີເດ້ພີ່ນ້ອງເອີຍ. ນ້ຳຢູ່ດີ ແຕ່ວ່າປາບໍ່ທັນມີ ປາຕ້ອງມີທັງຫ້ວຍເທິງພຸ້ນເນາະ ຫ້ວຍເທິງພຸ້ນ. ມື້ນີ້ກໍວ່າຊິມານອນເວັນຢູ່ນີ້ແຫຼະພີ່ນ້ອງເອີຍ ນອນເວັນຢູ່ຖຽງນະ. ເຮັດຫຍັງເນາະ ຮ້ອນຫຼາຍພີ່ນ້ອງເອີຍ ອົບເອົ້າພີ່ນ້ອງ ອົບເອົ້າ ຄືຝົນຊິຕົກນີ້ແຫຼະ ແຕ່ມັນບໍ່ຕົກເນາະ. ອົບເອົ້າຫຼາຍ ແບບນີ້ກໍບໍ່ໄຫວຄືກັນເນາະ. ຊິຫາບ່ອນນອນແຫຼະພີ່ນ້ອງເອີຍ. ຕົ້ນມະຂາມນີ້ບໍ່ ບໍ່ໄດ້ເອົາເປມາ ຕົ້ນມະຂາມກໍໄດ້ເນາະ. ດຽວຈະພາພໍ່ແມ່ພີ່ນ້ອງໄປເບິ່ງອັນກ້າກ່ອນເນາະ ກ້າຍາວສ່ຳໃດແລ້ວແຫຼະ ແຕ່ກໍຍາວເຕີບແລ້ວເດ້ພີ່ນ້ອງເອີຍ ກ້ານະ. ດຽວໄປເບິ່ງນຳກັນ ໂອ້ ຕາກ້າກໍໄດ້ສອງຕາເນາະ ຕາບັກໃຫຍ່ເຕີບ. ໄຖນາມື້ແລກກໍສວຍ ສວຍ ຖືວ່າດິນລົມດີພີ່ນ້ອງ. ເຂົາເຈົ້າບໍ່ໄດ້ໄຖນາຫົດເດ້ພີ່ນ້ອງ ດິນນັ້ນນີ້ ຄືວ່າໄຖມານ້ຳໄວ້ເນາະ. ຮອດມື້ຊິດຳກະຄາດເອົາເລີຍ ປຸ໋ຍກໍບໍ່ຕ້ອງໃສ່. ເຫັນບໍ່ພີ່ນ້ອງ ຂີ້ຄວາຍຂີ້ງົວ ເຫັນບໍ່ ເຕັມຢູ່ຫັ້ນນະ. ວ່າທາງນີ້ນະ ໂອເຄ ຍັງວ່າ ນ້ຳໃນກໍດີ ບາງບ່ອນກຳລັງຕົກກ້າກໍມີ ແຕ່ວ່າທາງນີ້ເຂົາພາກັນດຳໝົດເລີຍ. ອັນນີ້ກໍຄວາຍພໍ່ເຖົ້າເນາະ. ດຽວຍ່າງໄປເບິ່ງພີ່ນ້ອງ ບັນຍາກາດກະອົບເອົ້າແຫຼະພີ່ນ້ອງ. ມື້ນີ້ບໍ່ລົມເລີຍ ຮ້ອນຫຼາຍ ຮ້ອນແບບຮ້ອນເລີຍແຫຼະມື້ນີ້ນະ. ໄຮ່ນີ້ກໍແມ່ນພີ່ນ້ອງ ເບິ່ງດິນຕົວຄົ້ນຂຶ້ນມານະພີ່ນ້ອງ ດິນຕົວຄົ້ນຂຶ້ນມາ. ອັນນີ້ບ່າວກ້ອງໄຖ ໄຖແລ້ວກໍຊິສວນຂ້າງເລີຍ ເອີ້ນສວນຄັນ ພໍ່ເຖົ້າສອນເນາະ. ຄັນພໍ່ເຖົ້າບໍ່ສອນກໍເຮັດບໍ່ເປັນຄືກັນ ບ່າວກ້ອງກໍໄດ້ ເພາະວ່າພໍ່ແມ່ກໍບໍ່ຄ່ອຍໄດ້ໄປເຮັດນາ. ຄືວ່າປີນີ້ນະ ໄຖອັນເທື່ອແລກ ໄຖເທື່ອແລກຄືນາເຈົ້າຂອງ ນາເຈົ້າຂອງກໍຢູ່ບ້ານພຸ້ນແຫຼະ. ໄຖນາບັດນາດິນຊາຍນະ ມັນໄຖງ່າຍເນາະຢູ່ພຸ້ນເນາະ ແຕ່ວ່າຢູ່ນີ້ມັນນາດິນຕົມດິນຫຍັງປະສົມກັນນະ. ແຕ່ວ່ານາເຂົາເຈົ້າງາມ ບໍ່ຕ້ອງໃສ່ປຸ໋ຍນະ ເຂົ້າເຂົາໄດ້. ໂອ້ຍ ກ້າມາຍາວແທ້ພີ່ນ້ອງ ຜູ້ເຖົ້າລາວຫວ່ານຄັກເລີຍ. ແມງດາພີ່ນ້ອງ ມັນອອກແລ້ວບໍ່ມື້ນະ ກົບນີ້ຫຼາຍໆເດ້. ມີແມງດາເດ້ ໄຂ່ມັນຖ້ວມເລີຍ. ຈັກໜ້ອຍກໍສ່ຳຊິກິນພີ່ນ້ອງເອີຍ ປູປານານ້ຳກໍໄດ້. ຝົນຕົກມາພຸ້ນ ນ້ຳນີ້ ໃນນ້ຳ ນ້ຳຢູ່ໃນໜອງຄວາຍແມບນີ້ຫຼາຍຢູ່. ມື້ອື່ນຊິດູດໃສ່ອັນນັ້ນພີ່ນ້ອງ ດູດໃສ່ຕະກ້າ ມື້ອື່ນນະ ມື້ອື່ນໃຫ້ເຂົາເຈົ້າຫຼົກ. ມື້ນີ້ນະບ່າວກ້ອງໄຖນາ ກັບພໍ່ເຖົ້າກັບນ້ອງສາມຄົນເນາະ ພໍ່ເຖົ້າກໍມາເບິ່ງມາບອກເນາະ ແນວທີ່ບ່າວກ້ອງບໍ່ຮູ້ ແລ້ວກໍມາບອກ ຖືວ່າກ້ານີ້ຍາວແຮງເລີຍເດ້. ໂອ້ຍ ກຳລັງໃສ່ປຸ໋ຍສອງມື້ພີ່ນ້ອງ ກ້າໃສ່ແຕ່ປຸ໋ຍນະ ເອີຍ ໃສ່ແຕ່ຕະກ້ານະ ປຸ໋ຍນະພີ່ນ້ອງ. ໂອ້ ຂຽວຂະລຶມເລີຍພີ່ນ້ອງ ງາມຢູ່ເດ້ເລີຍເນາະ ກ້າງາມອີ່ຫຼີພີ່ນ້ອງ. ນີ້ແຫຼະພີ່ນ້ອງເອີຍ ກ່ອນຊິເປັນເຂົ້າເປັນນ້ຳກໍເປັນກ້າຊະກ່ອນເນາະ. ເຮັດຮົ້ວກະທີ່ບ່າວກ້ອງແຫຼມຫັ້ນແຫຼະ ແຫຼມກັບເມຍມື້ນະ ພໍ່ເຖົ້າລາວສັກເອົາເລີຍ ບໍ່ໄດ້ເຮັດຮົ້ວອັນພີ່ນ້ອງ ບໍ່ໄດ້ເຮັດຮົ້ວແບບມາດຕະຖານອັນເລີຍເນາະ ເພາະວ່າອັນນີ້ກະຍາມຊິໄຖໂຕນີ້ກະຕ້ອງມ້າງອອກເດ້ນີ້ ໄຮ່ນີ້ຈັກຊິດຳໄດ້ບໍ່ດຳໄດ້ ແຕ່ວ່າກະຊິດຳໃຫ້ມັນເບິດສູ່ໄຮ່ຫັ້ນແຫຼະພີ່ນ້ອງເອີຍ ເພາະວ່າຢາກໃຫ້ມັນໄດ້ເຂົ້າໄດ້ນ້ຳປີນີ້. ຊິຖ້ານຳເຂົ້າລົດປັ່ນກໍບໍ່ໄດ້ອີກ ຕົວນັ້ນກໍຊິຫາຂາຍຊື້ເນາະ ໄດ້ທຶນບໍ່ໄດ້ທຶນກໍບໍ່ເປັນຫຍັງ ຂໍແຕ່ວ່າໄດ້ເນາະປີນີ້. ນີ້ແຫຼະກ້າພີ່ນ້ອງເອີຍ ຄືວ່າບໍ່ມີນ້ຳໄດ໋ນີ້ ຕົວນີ້ຊິໄດ້ຫຼົກຜົງ ຄັນບໍ່ມີນ້ຳນະຫຼົກຜົງເລີຍນີ້ ຄັນຫຼົກຜົງກໍບໍ່ເປັນຫຍັງດອກພີ່ນ້ອງ ຄັນຫຼົກຜົງ ແຕ່ວ່າໃຫ້ມັນເປັນຜົງກັນເບິດນະ ຖ້າວ່າຜົງແລ້ວເປັນນ້ຳຂີ້ຕົມອະເຍາະນະ ບໍ່ໄດ້ເລີຍພີ່ນ້ອງເອີຍ ແຂງກະເດເລີຍແຫຼະເນາະ. ບ່າວກ້ອງກໍຊິຫານອນເວັນ ພໍ່ເຖົ້າມາແລ້ວພຸ້ນ ຫານອນເວັນຈັກໜ່ອຍ ເຈັບຂາ. ອັນນີ້ກໍຕົ້ນມະຂາມຮົ່ມ ຫ້ວຍ ອັນນັ້ນມີອູ່ ມີອູ່ນອນພີ່ນ້ອງ. ຂ້າງຫຼັງກໍເປັນຫ້ວຍເນາະ ຂ້າງຫຼັງກໍເປັນຫ້ວຍ ເລີ່ມມີປາແລ້ວ ຫ້ວຍກໍໄດ້ ວ່ານ້ຳໄຫຼມາແຕ່ເທິງພຸ້ນພີ່ນ້ອງເອີຍ. ນີ້ຫ້ວຍ ອັນໜອງ ອັນນ້ຳສ້າງທີ່ບ່າວກ້ອງຂວດ ເຫັນບໍ່ ທາງນັ້ນ ມັນກໍເປັນຖຽງນາ ແຕ່ວ່າກ້ານີ້ຍາວ ຍາວແຮງພີ່ນ້ອງເອີຍ ຍາວໄປ. ນີ້ຫານອນເວັນຈັກບາດພີ່ນ້ອງເອີຍ. ນີ້ແຫຼະຖຽງນາພໍ່ເຖົ້າເຮັດໄວ້ ພໍໄດ້ຊົນຝົນເນາະ ຜູ້ໃດມາກໍຊົນຝົນຢູ່ນີ້ແຫຼະ. ເອົ້າ ພີ່ນ້ອງເອີຍ ປະມານນີ້ແຫຼະ. ຄືຝົນຕົກລິນແລ້ວນີ້ ແມ່ນບໍ່ພີ່ນ້ອງ? ຝົນຕົກລິນແລ້ວບໍ່ນີ້? ເອົາ ໂອເຄພີ່ນ້ອງ ຝາກຕິດຕາມບ່າວກ້ອງແດ່ເດີ.